ນີ້ຈະເປັນໃນຖົ່ວແຂກດຳພະມ້າເດີ ເປັນຖົ່ວຄັດເກດ ເໝາະສຳລັບການປູກຖົ່ວງອກ. ອັດຕາການງອກນີ້ 99.99% ພຸ້ນໃດ໋ພີ່ນ້ອງ. ປູກງ່າຍ ອັດຕາການງອກກະດີ ແລ້ວກະຕົ້ນໃຫຍ່ສົມບູນດີພີ່ນ້ອງ. ສຳລັບພີ່ນ້ອງທາງບ້ານເນາະ ທີ່ສົນໃຈຢາກໄດ້ແກ່ນຖົ່ວແຂກດຳພະມ້າ ກະສາມາດປຶກສາທາງລະຊານົນຟາມໄດ້ເດີ. ສິນຄ້າເນາະ ສິນຄ້າຂາຍດີ ແລ້ວກະມີການຊື້ຊ້ຳຕະຫຼອດເລີຍ ກ່ຽວກັບໃນຖົ່ວແຂກດຳພະມ້າ. ອັນນີ້ເຮົາກໍຈະຕຽມສົ່ງໃຫ້ພີ່ນ້ອງທາງບ້ານເນາະ. ໜ້າຝົນແບບນີ້ເຮົາກໍຈະມີການແພັກໃສ່ຖົງໃຫ້ອີກຮອບໜຶ່ງ ເພື່ອປ້ອງກັນບໍ່ໃຫ້ມັນຖືກນ້ຳວ່າຊັ້ນຊະ. ອັນນີ້ເຮົາກໍຈະຕຽມສົ່ງໃຫ້ລູກຄ້າເນາະ ຕຽມສົ່ງໃຫ້ພີ່ນ້ອງທາງບ້ານ. ອັນນີ້ກໍແພັກໃຫ້ເປັນອີກສອງຊັ້ນວ່າຊັ້ນຊະ. ນີ້ ສຳລັບພີ່ນ້ອງທາງບ້ານເນາະ ຜູ້ທີ່ແນມຫາກໍສາມາດອຸດໜູນທາງລະຊານົນຟາມໄດ້ເນາະ. ຢາກໄດ້ກ່ຽວກັບຖົ່ວແຂກດຳເນາະ ຫາຊື້ໃສບໍ່ໄດ້ ຫຼືວ່າບໍ່ຈັກບ່ອນທີ່ຊື້ເນາະ ເຫັນທາງລະຊານົນຟາມໂພສນີ້ກໍສາມາດອຸດໜູນກັນໄດ້ເດີ. ສາມາດບອກພີ່ບອກນ້ອງ ບອກພີ່ນ້ອງໃກ້ຄຽງກໍໄດ້ທີ່ເພິ່ນສົນໃຈ ຫຼືຝາກກົດໄລກົດແຊໃຫ້ນຳແດ່ເດີ. ຝາກໄວ້ນຳເດີ ກ່ຽວກັບໃນຖົ່ວແຂກດຳພະມ້າ ເໝາະແກ່ການປູກຖົ່ວງອກ.